शुभ सकाळ आ गोटे नुआ ब्लॉग को आपण मानकु अनेक अनेक स्वागत। जो माने मो वीडियो रेगुलर देखछन से मन तो निश्चय जानी थिबे जे एंकर जनरल शिफ्ट ड्यूटी एबे कंटिन्यू जनरल शिफ्ट ही होची। तो जनरल शिफ्ट ड्यूटी रे आपण आगे उठिबे फ्रेश हेबे आ आपण एक्टिव अछंती न अछन सेटा को आ देखिबेनी। आपण मुह धोइबे फ्रेश हेबे आपण नित्यकर्म जहा जेमति करिवे आगे रोसे काम लागि जिवे। मोर गोटे अभ्यास कौन जानते मु आगे उठिबी ना फटकी उठिकी काम करि पारेनी। आगे 10-15 मिनट उठिबी से बिछଣା रे 10-15 मिनट बसिबी तापर काम करिवि। किंतु जनरल शिफ्ट तो सेटा संभव न कारण रोसेई आपनकर ब्रेकफास्ट लंच सब करियर अछि ता संगे बासी काम भी ता संगे करियर अछि कारण नॉर्मल बासी काम हमर केते हेटिक थाए आ ता संगे माने जळिखिया करिवे माने दीपर पय रोसे करिवे सब एका संगे काम कला माने पूरा मुंड खराब हो जाए सकाल टाइमटा। तो मुझे प्रथम उठिली फ्रेश हेली भीतर रोसे घरटा झड़ाझड़ी करके झाड़ू करदेली तापरे एई रोसे घरटा झड़ाझड़ी करके झाड़ू करदेवी तापरे धीरे धीरे रोसे बसौथिबी आउ जहाँ अन्य काम भी करथिबी। मु तो एकला करिबिनी आमे दी जण मिसिकी ही काम करू कारण एकला करबा सब काम संभव न। तापरे आज बुधवार झाड़ू पोछा दीटा हम अवश्य मुझे घर गुड़ाक झाड़ू कर देकी जहाँ कम आरंभ करमु कारण बासी घर तो करी हबनी आ सब घर काम सारिकी कला बेलू रोसे आटा भी हो पारनी से जी निहाती दरकार से बासी काम गुड़ाक करदेकी मोर रोसे बसेबी सब पोछा पोछी कर भात पांडा चढ़े देखिए बासन भी माजी नी जब बासन माजी सारी सब रोसे बसेबी बहुत लेट हो इे माइंड टाइम माने घड़ी टाइमटा चलता है ना एति भितर कर भितर कर माने से जी करेंगे स्पीड रे से भाभी भाभी आपंकर बेसी पैनिक हो तो मुझे भात पांडा बसई देखिए बासन माजी सारापर आउ जहाँ जमी सब रोसे बास सब करी आ बासन अधा माजिकी भूसीटा बन देखी भूसी देवाई आज बुधवार माने घर पोछा हम कोई जिनस सब एपट सेपट हो रही शुभुची धर धर बसिक पीब चेयरटा सब जिनस बाहर सब न बाहर ना पोछाटा बाग हेनी सप्ताह थरे ही एमती पोछा हुए जदि पूजा बार एक्सट्रा पड़े तो अलग कथा ना कौन मीठा पाई ना मिश्री ठीक है एथर मिश्री एत बड़ बड़ टेड़ा हो जाए मत भांगा पूरा मुस्किल हो जाऊँ आरथर बढ़िया सुविधा हाँ ना पूरा बड़ बड़ टेड़ा टेड़ा अच्छे पूरा पत्थर भाया बासन माजी सारिकी आसिकी तांको चा बसई देछि केवल तांको ही बसई कारण मुझे पी पारिनी आबू कर रखदेला बेलू चा माने एका सारे करदेला बेलू चा पीला बेलू भल लगुनि एत परिश्रम करथिबो देखला बेलू चा भल पी पारिबनी। एठी आलू बसईछि एपटे डाली भी बसई देछि सिझिया ब्रेकफास्ट तांको आलू तरकारी आ रुटी दे देबी लंच रे डाली भात भेंडी गोटा भजा आ कोन आंब अछि आंब तापरे देखा जीव एक्स्ट्रा जदि किसी हो पारा याठू अधिक आउ करहबनी कहीं करला बेलू दौड़ा धापड़ा भी पड़ जाऊ एत जो गरम होची से ब्रेकफास्ट कलापर लंचटा सेमती खाऊना तो मुझे ब्रेकफास्ट उपर ही बेसी ध्यान दूची लंचटा कहीं जहाँ भी 9टा 9:30 ब्रेकफास्ट करेंगे 1 ରୁ 1:30 भितर खाइबे आ गरम को परिश्रम पर से खाई पाना खाली ना बराबर जेहेतु लंच करार अच्छे कि मुठाटे भात नौ तो से लंच रे भेंडी गोटा भजा डाली आंब या ही करदेवी आदि आलू तरकारी अधिका देथिबी से खाई माने लंच में रखिए ना खाईदेवे माने एटा ये काम हुए जे 9टा माने भोर आप जिते भी उठे 9टा पर्यंत अणनिश्वासी काम आ से ड्यूटी बाहरी गला परे आउ काम करने देहर बल नथिबो किंतु भावे कि सब रोसेबास होगा बासी काम होगा कौन आ काम नथिबो मेन जो बासन सकाळ तो जहाँ बासन माजले पुणी रोसेबास सर सिंक्रे सकाळू बासन पकई रखिए भल लगे कि से बासन माजिबे ठाकुर बासन माजिबे गाधे पधे पूजा पाठ सी पुणी दुनिया काम रहिबो माने आउ बल न था से सब काम करला बेलू माने जमी छेड़ की पानी टाणिकी नेले से जमी हुए से भाया ही हुए पूरा जा हो आउ कौन काम सब देखिए बाहर कर दिए भेंडी काढ़ी धुआ धुई कर दिए शुभुची हाथ धुओ चा हो पीब कहबनी छाण कहीकि कारण छाणीबाटा 2 मिनिट लगनी 1 मिनिट भी लगनी तुम छाण कहले तुम हाथ धुओ चा पीब कौन कहल हाँ तुम घंटे लगेदेव हाथ धोवा कथा कहीदे कि हाँ धुओ जदि न हम मु बस चाटा छाणी देकी मो काम लगे चा
ଅଧା ସମୟ ତ ମୋର ତମ ପଛରେ ଯାଉଛି, ନହେଲେ ତ ଆହୁରି ଜଲ୍ଦି ମୋର କାମ ହେଇଯାଆନ୍ତା, ହଁ କି ନା? ଆଜି ଚାଟା ପିଇକି ଦେଖ ଆଉ କମ୍ପ୍ଲେନ୍ ଅଛି କି ନାହିଁ ଦେଖ। ମାନେ କମ୍ପ୍ଲେନ୍ ମାନେ ସବୁଦିନ ଚା ଏକା ପ୍ରକାର ହେଇପାରିବ କି? ମୁଁ ମୋର ବେଷ୍ଟ ଦେବା ପାଇଁ ଚେଷ୍ଟା କରେ, କହିବେ ନା ଆଜି ତମ ଭଳିଆ ଚା ହେଇନି, ଦେଖା ତ ଭଲ କହିବେ କି ନାଇଁ ଆଜି ତମ ଭଳିଆ ହେଇନି, ଆଜି ତମ ଭଳିଆ ଚା ହେଇନି। ମାନେ ଏତିକି ଗାଢ଼ା ଚା କରିବି ହେଲେ ବି କେଉଁଠି କମ୍ ବେଶୀ ହେଇଯିବ, କହିବେ କି ହେଇନି। ଢୋକେ ପିଇ ଦିଅ କୁହ, ତାପରେ ସତ କହିବ, ଯୋଉଟା ହେଇଥିବ ସେଇଟା ହିଁ ସତ କହିବ। ଭଲ ଲାଗୁନି ଯା ଆଉ ତମେ ଏମିତି ନାକଟେ କି କହିଦଉଛ। ହେଁ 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 ଶାନ୍ତିରେ ପିଅ। ସକାଳର ବାସି କାମ 2 ଜଣ ମିଶିକି ହିଁ କରୁ, ନହେଲେ ସବୁ ମାନେ ବ୍ରେକଫାଷ୍ଟ ଲଞ୍ଚ ତା ସାଙ୍ଗକୁ ବାସି କାମ ଏକା ସାଙ୍ଗରେ ମୁଁ ପାରିବିନି। ବେଳୁରୁ ହିଁ କରୁ, ଯେବେଠୁ ତାଙ୍କର ଜେନେରାଲ ସିଫ୍ଟ ଆଗରୁ ହେଉଥିଲା ବେଳୁରୁ ହିଁ କରୁ। ସେ ଗୋଟେ ଅଭ୍ୟାସ ରହିଯାଇଛି। ସିଫ୍ଟ ୱାଇଜ୍ ହଉ ୟା ଜେନେରାଲ ସିଫ୍ଟ ହଉ ମିଶିକି ଘର କାମ କରୁ ହିଁ କରୁ। କିନ୍ତୁ ନୂଆ କରୁନଥିଲ। ଦିନେ ମୋତେ ହଇରାଣ ହବାର ଦେଖିଲେ, ଯେତେବେଳେ ପୁଅ ଛୋଟିଆଟେ ଥାଏ ତାକୁ ମାଲିସ କରିବି, ବାପାଙ୍କୁ ଚା କରିକି ଦେବି, ଇଆଡ଼େ ଘର କାମ କରିବି, ତାଙ୍କୁ ବ୍ୟସ୍ତ ଲାଗିଲା। ସେଇ ଦିନଠୁ କଲ ଯେ ଆଜି ଯାଇ କରୁଛ ଆଉ ନାଇଁ କ'ଣ? ମନେ ଅଛି ନା ସେଦିନ ତମେ ସି ସିଫ୍ଟ ରାସ୍ତା, ଇଆଡ଼େ ପୁଅ ଛୋଟିଆ କାନ୍ଦୁଥାଏ, ତାକୁ ତେଲ ମାଲିସ କରିବି କି ବାପାଙ୍କୁ ଚା କରିକି ଦେବି। ମାନେ ବାପା ବି ସେପଟେ ବ୍ୟସ୍ତ ହଉଥାନ୍ତି ଟିକେ, ନାଇଁ କି? ସମୟ ବହୁତ ଲୋକଙ୍କୁ ବହୁତ କିଛି କରେଇଦିଏ। ବାପା କିନ୍ତୁ କହିଲେ ମୋ ବାବୁ ପାଣି ଗ୍ଲାସ ନେଇକି ପିଏନି କହିକି ବାପା ମାଙ୍କୁ ବାଧେ, ମାନେ ବାପା ମାଙ୍କୁ ବାଧିବ ଟିକେ, କହିଲେ ମୋ ବାବୁ ପାଣି ଗ୍ଲାସ ନେଇକି ପିଏନି, କେତେ କାମ କରୁଛି କହିକି ନା। କିନ୍ତୁ ସିଏ ନିଜେ ଆମକୁ କେତେ ସାହାଯ୍ୟ କରିଦିଅନ୍ତି, ଦୁନିଆ ବାପା କେତେ କାମରେ ସାହାଯ୍ୟ କରିଦିଅନ୍ତି। ମାନେ ଭାତ ପାଣି ବସେଇଦେବେ, ପରିବା କାଟିଦେବେ, ଦାଣ୍ଡ ବାଡ଼ି ଝାଡ଼ୁ କରିଦିଅନ୍ତି। ପୁଅ ଯୋଉ ଦେହରେ ଥିଲା ମୁଁ ନଈକି ଝାଡ଼ୁ କରିପାରେନି କହିକି କହିବେ ମାରେ ତୁ ଜମା ଝାଡ଼ୁ କରିବୁନି, ଏଗୁଡ଼ା ମୁଁ କରିବି। ଆଉ ମା ଛଡ଼ା ତ ତାଙ୍କ ପାଟିରେ କିଛି ନଥାଏ, ନାଇଁ କି? ସାର୍ ଆମର ସେପଟେ ଚା ପିଉଛନ୍ତି। କ'ଣ ଦେଖୁଛ କ'ଣ? ବର୍ଷା ହେଲାଣି, ହୁଅନ୍ତା କି ଭଲସେ ହୁଅନ୍ତା କି? ଏ ଟିକେ ସେଦିନ ଉଠେଇଲା, ହଁ ସେଦିନ ଏତେ ଜୋର ହେଲା, ମାନେ ଜୋରରେ 5 ମିନିଟ୍ ଭଳିଆ ହେଲା, ଆଉ ବେଶୀ ହେଲାନି। ଏପଟେ ଭାତ ବସେଇ ଦେଇଛି, ଭାତଟା ହେଇ ଆସିଲାଣି, ଆଉ 10 ମିନିଟ୍ ଭିତରେ ହେଇଯିବ। ସାଙ୍ଗମାନେ ଚା ଦେବା 5-7 ମିନିଟ୍ ହେଇଥିବ କି ନାହିଁ, ମୁଁ ତାଙ୍କୁ କହିଲି ଆଜି ଥରେ ଚା ଦେବି, କାରଣ ମୋର କାମ ବହୁତ ଅଛି। ମାନେ କହୁଛନ୍ତି ଆଉ ଥରେ ଚା ଦେଇଦେ, ଟିକେ ଚା ପଛରେ କେତେ ସମୟ ଯାଉଛି ଜାଣିଛ? ମୁଁ ଖାଲି ତମ ପାଇଁ ସମୟ ହବ ଦବ, ଯଦି ସମୟ ନ ହବ ଦବ। ଆଚ୍ଛା, ମୋ କହିବା କଥା ମୁଁ କହିଦେଲେ, ତାପରେ ତମ ହିସାବରେ ତମେ ଦେଖିବ ନା, ଦେଖିବ ନା। ଆଉ ତମେ କହିବ ମୁଁ ନ ଦେଇକି ରହିପାରିବି କି? ଆରେ ତମେ ବର୍ତ୍ତମାନ ଏବେ ମୁଁ କହିଲି ସେଇଟା ଟିକେ ମାଇଣ୍ଡ ରଖିଲେ, ଯଦି ସେମିତି କିଛି ଟାଇମ୍ ଇଆଡ଼େ ସିଆଡ଼େ ହେଲା ଦବ ଆଉ। ଚାଲାକ ତମ ସ୍ୱାମୀଟା ଆଉ। ଭାତ ହେଇଯାଇଥିଲା ଗାଳି ଦେଇଛି, ଭେଣ୍ଡି ଗୋଟା ଭଜା କରିବି କହିକି ଭେଣ୍ଡିକି ଧୁଆଧୁଇ କରିକି ଏମିତି ପେଟ ଚିରିକି ନେଇ ଆସିଛି। ଦେଖେ ଏ ପେଟ ମାନେ କାଟି ଦେଇଛି ଭେଣ୍ଡି ଗୁଡ଼ାକ, ଆଉ ଭେଣ୍ଡିରେ ପୁର ଦେବା ପାଇଁ ମାନେ ଯେଉଁ ମସଲା ଦେଇକି ଗୋଟା ଭାଜିବି ସେଇଟା ଏଠି ଗ୍ରାଇଣ୍ଡ କରୁଛି। ମସଲା ତ ନୁହଁ, ମୁଁ ଏଇଟା ବିନା ମସଲାରେ ହିଁ କରୁଛି। ଏଇଟା ଏଇ ଯେଉଁ ପୁରଟା କ'ଣରେ ବନାଉଛି ସେଇଟା ମୁଁ ସର୍ଟରେ ଅପଲୋଡ଼ କରିବି, ଆପଣମାନେ ଚାହିଁଲେ ଯାଇକି ଦେଖିପାରିବେ। ଏସବୁ ରେଡ଼ି ହେଇଗଲା, ଏଟାକୁ ପଛକୁ କରିବି। ଆଳୁ ସିଝେଇଥିଲି ଆଳୁ ତରକାରୀ ପାଇଁ, ଆଳୁ ସିଝେଇଛି ଟିକେ ଥଣ୍ଡା କରିଛି, ଥଣ୍ଡା ହେଇଗଲା ପରେ ଛଡ଼େଇକି ଆଳୁ ତରକାରୀ କରିବି। କିଛି ମସଲା ମସଲି ଦେଇକି ଆଳୁ ତରକାରୀ କରିବୁନି, ଏଇ ପିଆଜ କଞ୍ଚା ଲଙ୍କା ଦେଇକି ଆଉ ଟିକେ ଚିକେନ ମସଲା ଦେଇକି ଆଳୁ ତରକାରୀ କରିଦେବି, ଟମାଟର ଦେଇକି। ମୋ ବୋଉ ସେମିତି କରେ, ଭାରି ବଢ଼ିଆ ହୁଏ। ତାଙ୍କ ପାଇଁ ଟିକେ ଚା ବି ବସେଇ ଦେଇଛି। ମୋତେ ଥଣ୍ଡା ହେଲା ମାନେ ଏଇ ମାନେ ସ୍କିନ୍ଟା ଏତେ ଜୋର ଜଳାପୋଡ଼ା କରେ ଯେ, ଯେଉଁ ହାତ ଧୋଇ ଧୋଇ ଏପଟ ସେପଟ ହେଉଛି, ବାର ବାର ହାତ ଧୋଉଛି, କାମ ଭିତରେ ତ କରିବାକୁ ପଡ଼ିବ। ତ ପୋଡ଼ିଲାଣି। ଡାଲିଟା ବଘାରିବି, ତା ପ୍ରିପାରେସନ୍ କରୁଛି। ଆଳୁ ତରକାରୀ ପାଇଁ ପିଆଜ କାଟି ଦେଇଛି, ଟମାଟର କଞ୍ଚା ଲଙ୍କା ଆଣିଥିଲେ କାଟିବି। ଓଇ ଚା ଧର, ଚା ହେଇଗଲା। ତମ ଚକରରେ ତ ତମେ ବସିକି ଆଉ ମାଗିଲେ ବି ଦେବିନି। ଫାଇନାଲ ହଉ ଚାहे ନ ହଉ, ମୁଁ ଏପର୍ଯ୍ୟନ୍ତ ଭୁସି ବି ଟିକେ ପିଇନି। ଫାଇନାଲ ତମର ଏଇଟା 3 ନମ୍ବର ହେଇଗଲାଣି, ମାନେ ଭୁସି ସାଙ୍ଗରେ ଚା କୁ ମିଶାଇଲେ 3 ନମ୍ବର। ତମକୁ ଦେଇପାରୁଛି କିନ୍ତୁ ମୁଁ ନିଜେ ନେଇକି ପିଇ ପାରୁନି, ଭାବ କୋଉ ରେଟ୍ରେ କାମ କରୁଛି। ହଉ ହେଲା ଟିକେ ଆଉ। ଏ ଲୋକଟା ମୋର ଏତେ ମାନେ କ'ଣ କହିବି, ଏହସାନ ଫରମୋସ, ଏତେ କାମ ଭିତରେ ସମୟ ବାହାର କରି ଚା ଦେଲି। କ'ଣ କହୁଛନ୍ତି,
କହୁଛନ୍ତି ସେ ଚା ଭଳିଆ ହେଇନି, ଭଲ ହେଇଛି। ଯୋଉ ମାନେ ଯୋଉ ଇଏ ଚା ପାଇଁ ମାଗିଥିଲି ମାନେ ଯୋଉ ଇଣ୍ଟରେଷ୍ଟ ପାଇଁ ମାଗିଥିଲି ସେମିତି କିନ୍ତୁ ହେଇଛି ବଢିଆ। ସେମିତି ହେଇଛି କିନ୍ତୁ ସକାଳ ଭଳିଆ ହେଇନି। ହେଇଛି ମାନେ ମୁଁ ଆଉ ଏତେ ରିଗ୍ରେଟ କରିପାରୁନି କିନ୍ତୁ ହଁ ମନା ତ କରିଦେଲି ମାନେ ଲାଗୁନି। କିନ୍ତୁ ମତେ ଏବେ ଯାହା ଦରକାର ସେଥିପାଇଁ ପୁରା ଫିଟ୍ ଏଟାକୁ ବେଷ୍ଟ କ୍ୱାଲିଟି ବା କ୍ୱାଲିଟି ପାଇଁ ବେକାରିଆ ଲୋକ ମାନେ କ୍ୱାଲିଟି କଣ କଷ୍ଟମର ର ରିକ୍ୱାୟରମେଣ୍ଟ ଟା ଫୁଲଫିଲ ହେଲା ମାନେ କ୍ୱାଲିଟି ତା ମାନେ ନା ଯୋଉ କ୍ୱାଲିଟି ମାନେ ବହୁତ ଭଲ। ତମେ ବି ନା ଭାଇଆ କାମ ଭିତରେ କରିକି ଦଉଛି। ହଉ ଆରାମସେ ପିଅ। ସିଏ ତ ତାଙ୍କର ଚା ପିଇ ସାରି ଗଲେ ଫୁଲ ତୋଳିବା ପାଇଁ ଗଲେଣି କଣ ଅଲରେଡି ଫୁଲ ତୋଳୁଛନ୍ତି। ମୁଁ ଡାଲି ବଘାରି ଦେଇକି ଏବେ ଆଳୁ ତରକାରୀଟା କରୁଛି। ପୋଡ଼ିଗଲାଣି ଆଳୁ ତରକାରୀ ତ ମାନେ ଆଳୁ ତରକାରୀ କରୁଛି, ଆଳୁ ତ କଷି ହେଇଗଲାଣି। ଏବେ ତରକାରୀରେ ପାଣି ଦେଇଦେବା। ଆଳୁ ତ ସିଝିକି ଅଛି, ଏଇଟା ମାଖିଲା ଭଳିଆ କରିବି, ଅଳ୍ପ ହିଁ ପାଣି ଦେବି। ନାକ ମୁଣ୍ଡ କଣ ହେଇଗଲାଣି ମୋର। ବାସ୍ ଏତିକି ପାଣି ଦେବି, ନା ଆଉ ଟିକେ ଦେବି, କାରଣ ବସିଯିବ ଖାଇଲା ବେଳକୁ, ନହେଲେ ସିଝା ଆଳୁ ନା ଗାଢ଼ା ହେଇଯିବ। ଏତିକି ଲାଗିଯିବ। ବଢ଼ିଆ ବାସ୍ନା ହେଉଛି। ମୋ ବୋଉକୁ ଯେତେବେଳେ ହାଲକା ଫୁଲକା ରୋଷେଇ କରିବାର ଥାଏ ଏମିତି ଆଳୁ ତରକାରୀ କରିଦିଏ। ତରକାରୀକୁ ଘୋଡ଼ିକି ଫୁଟିବା ପାଇଁ ଛାଡ଼ିଦେବି, ତା ଭିତରେ ଯାଇକି ରୁଟି କରିଦେବି। ଅଟା ଦଳା ଅଛି, ଅଟା ଦଳିବାର ନାହିଁ, ଖାଲି ରୁଟି ଦିଟା ହେବ। ତାଙ୍କରି ପାଇଁ ଯାହା କରିବି, ମୋ କଥା ପଛକୁ ଦେଖାଯିବ। ସିଏ ଆଗେ ଟିଫିନ୍ ନେଇକି ଡ୍ୟୁଟି ଟାଇମ୍ରେ ବାହାରି ଗଲେ ଗୋଟେ ଚିନ୍ତା ଯିବ। ଏ ଯେଉଁ ଭଳିଆ ଗରମ ହେଉଛି ତା ସାଙ୍ଗରେ ଲାଇଟ୍ ଜାଳିକି କାମ କଲାବେଳକୁ ଆହୁରି ଗରମ ଲାଗୁଛି। ତା ସାଙ୍ଗକୁ ପୁଣି ନିଆଁ ଧାପ, ଆଉ ଲାଇଟ୍ ନ ଜାଳିଲେ ତ ଆମ ଘରେ ଚଳି ହେବନି। ତରକାରୀ ହେଇଗଲା। ଏବେ ଏଥିରେ କଟା ଧନିଆ ପତ୍ର ଦେଇଦେବା। ଏଟା ନଦେଲା ଯାଏଁ ତ ତରକାରୀ ଅଧୁରା, ସେ ଯେତେ ଭଲ ତରକାରୀ ହଉନା କାହିଁକି। ଆପଣମାନଙ୍କୁ ତ ମାନେ ଟେଷ୍ଟ କରେଇ ପାରିବିନି କି ସ୍ମେଲ୍ କରେଇ ପାରିବିନି, ଏତେ ବଢ଼ିଆ ବାସ୍ନା ହେଉଛି ତରକାରୀଟା। ଖାଲି ଯାହା ଦେଖାଯିବ, କ'ଣ କେମିତି ଦେଖାଯାଉଛି ସାଙ୍ଗମାନେ ତରକାରୀଟା ନିଶ୍ଚୟ କମେଣ୍ଟ କରିକି କହିବେ। ତେଲ ମସଲା ନାର ବରାବର, ଖାଲି ଗୋଟେ କି ଦୁଇଟା ପିଆଜ କାଟିଛି, ଟମାଟର ଆଉ ଅଳ୍ପ ଟିକେ ଚିକେନ ମସଲା ଦେଇଛି, ବାସ୍ ଏତିକି। ଆଉ ଧନିଆ ପତ୍ର, କଞ୍ଚା ଲଙ୍କା, ଗୁଣ୍ଡ ମସଲା ଯେମିତି ଲୁଣ, ହଳଦୀ, ଟିକେ କାଶ୍ମୀର ଲଙ୍କା ଗୁଣ୍ଡ ଦେଇଛି। ଆଉ ଅଟା ଦଳା ତ ଥିଲା, ରୁଟି ଗୋଲା ବି କରିଦେଇଛି, ଆହୁରି ଅଛି, ମୋତେ ବି ହେଇଯିବ। ସେ 2ଟା କି 3ଟା ରୁଟି କହୁଥିଲେ, ମୁଁ କହିଲି ଭାତ ତ ଭଲସେ ଖାଇବନି, କମ୍ ସେ କମ୍ ଜଳଖିଆ ହେଲେ ପେଟ ପୁରା ଖାଅ। ବାଧ୍ୟ କରିକି 4ଟା ଦେଉଛି। ସେ ଜାଣିବେନି କିନ୍ତୁ ଖାଇଲା ବେଳେ ଦେଖିବା ମୋତେ ବିରକ୍ତ ହେବେ, ହୁଅନ୍ତୁ ବରଂ। ରୁଟି କରିକି ଆସିଗଲି, ଆଉ ଭେଣ୍ଡି ଗୋଟା ଭଜା କରିବା ପାଇଁ ଅଧାରୁ ଅଧିକା ଭେଣ୍ଡିରେ ସବୁ ପୁର ବି ଦେଇଦେଇଛି। ତାୱା ବି ବସେଇ ଦେଇଛି, ତାୱାଟା ଗରମ ବି ହେଇଗଲାଣି। ଭେଣ୍ଡି ସବୁ ଭାଜିବାରେ ଦେଇଦେଇଛି, ଅଧା ଦେଇଛି, ଆଉ ଏତିକି ଅଛି। ତାଙ୍କର ହେଇଯାଉ, ମୋର ବରଂ ପଛକୁ କରିବି। ତାଙ୍କ ଟିଫିନ୍ଟା ରେଡ଼ି ହେଇଗଲା ମାନେ ଆଉ ଟେନସନ୍ ନଥିବ। ଗୋଟେ ବ୍ୟସ୍ତତା ଥାଏ ନା, ଘରେ ରହିଲେ ଅଲଗା କଥା, ଡ୍ୟୁଟି ଆୱାର ମାନେ ଠିକ୍ ଟାଇମ୍ରେ ହେବା ଦରକାର। ସମୟ ଏବେ ଆକ୍ଚୁଆଲି 7:50 ହେଇଛି, ଯେହେତୁ ଏ ଘଡ଼ି ଫାଷ୍ଟ ଅଛି ସେଥିପାଇଁ 7:55 ଦେଖାଉଛି। ମୋ ରୋଷେଇ ଅଲମୋଷ୍ଟ କମ୍ପ୍ଲିଟ୍। ଏତିକି ଭେଣ୍ଡି ଭଜା ତ ହେଇଯାଇଥିଲା, ବାହାର କରିଦେଇଛି, ଆଉ ଏତିକି ପକେଇଛି। ଟିକେ ଅଧିକା କରିଛି 2 ଜଣଙ୍କ ହିସାବରେ, କାରଣ ଆମମାନଙ୍କୁ ଭେଣ୍ଡି ଗୋଟା ଭଜା ପସନ୍ଦ, କଣ୍ଡେଇକି ବି ପସନ୍ଦ। ସେ ଭାଜୁ ମାନେ ତାକୁ ଏଇସବୁ ଜିନିଷ, ଡାଲମାକୁ ଛାଡ଼ିକି ସେ ସବୁ ପନିପରିବା ପ୍ରାୟ ଖାଏ। ପୋଟଳଟା ଖାଏନି, ଗୋଟେ 2ଟା କେଉଁ ପରିବା ଖାଏନି, ନହେଲେ ସେ ସବୁ ଖାଏ। ଯିବି ଟିକେ ପାଣି ପିଇବି, ପାଣି ପିଇକି ତାଙ୍କ ଟିଫିନ୍ଟା ସବୁ ଭରିଦେବି। ସାର୍ ଆମର ବି କ'ଣ କରୁছে, ଠାକୁର ଘର କାମ କଲେଣି। ଠାକୁର ଘର କାମ କଲେଣି ମାନେ ଅଧଘଣ୍ଟା ହେଲାଣି ଅଲରେଡି କରୁଛି, କିନ୍ତୁ ଏପର୍ଯ୍ୟନ୍ତ ପୂଜା ଷ୍ଟାର୍ଟ ହେଇନି। ସିଏ ଅଧା ଅଧି ପୂଜା କରିଦେଇକି ଯାଆନ୍ତି, ମାନେ ସିଏ ତାଙ୍କ ଭାଗ ପୂଜା କରିକି ଯାଆନ୍ତି। ତାପରେ ମୁଁ ମୋ କାମ ସାରିଲେ ମୋ ପୂଜା ପାଠ ମୁଁ କରେ। କୁଲରଟା ଚାଲିଛି, ନହେଲେ କରିହେବନି, ଗରମ ଯେଉଁ ଭଳିଆ ହେଉଛି। ହଁ ପା, ରୋଷେଇବାସ ତ ହେଇଗଲା। ଏବେ ସବୁଠୁ ମେନ୍ ଆଉ ଇମ୍ପୋର୍ଟାଣ୍ଟ କାମ ତାଙ୍କ ଟିଫିନ୍ ପ୍ୟାକ୍ କରିବା। କାରଣ ସବୁ ଯଦି ମନର କରିକି ନ ଦେବି, କାଲି ନା ଆମ୍ବ କଟା ହେଇକି ରହିଲା, କାରଣ ମୁଁ ଆମ୍ବ ଟିକେ କାଟିପାରେନି,
एते पनीपरिया काटे किंतु आंब ठीक से काटी पारेनी जदि आंब काटिबी टाकुरे अधा रही जाइथिबो नले टाकुर अधा चांची जाइथिबो सी आंब काट देकी गले तांको माने काटी देले सी नेबे आ मु खाइबी आ तांको दबा पई भूली जाइछि तो जेहेतु तांको देई नथले मु भी खाइलिनी आज एबे मनर पड़ला आंब कथा कह बाहर कर रखे तांको देबी नले आज भी भूल जाइछन सेत पे करे रोसे तो जा जेमती कर दे टिफिन पैक कला हड़बड़ी ही जाए ना आ पूरा थक्का भी लागे जा हूं जाए तांको टिफिन टा भरती सब तांको टिफिन सब भरदेले एइथर आंब कटा ही कालठू थिला फ्रिज रे थिला खाइला बेला ठंडा ठंडा थाई पारे कि जाने एते गरम होची ठंडा छाड़ी जाई पारे भी ए भेंडी गोटा भजा भात धियर गोटे प्लेट दे दे देछि रोटी तरकारी डाली सब जाए बैग रे पानी बोतल और टिफिन सब भरती लंच बैग रेडी लंच ब्रेकफास्ट सब बाबा दिन सारा खाइबा कौन एठी मो लोकंकर लुंगी गामछा सब पड़ी ओदा गुड़ाक नहीं सुखे दिए से तो बाहर ना समय लगे मो ठाकुर बासन गुड़ा सब मजामजी कर दिए सब ठाकुर बासन काली गुरुवार ना माजिक न रखिले हैरान हेबी दी से ठाकुर बासन कर दे था जे सुविधा हुए नहले हैरान हे माने एति बासन माजिक पूजा कला बेलू पूजार ही अधा समय पड़े अधार अधिका एमती भी तो पूजा टिके पूजा और रोषे मत यही दुईटी काम बेसी समय लगे तो आज माजिक रख देथिले काली की सुविधा हम गोटे जिनस मुझे सेयार कर पारे सी आगे सक्स पिंधले ड्रेस पिंधले आगे सक्स पिंधले लेट हो कहीकि अवश्य टाइम अच्छी किंतु हेले भी आराम से जीव पहुँची फोन करदेव है हाँ हाँ सी ड्यूटी बाहरी गले मुझे पर्यंत चा पीनी से कम भितर टे समय बाहर कर भूसीटा पी देती ना सी भी रही जाता एवं मोप चा बसेबी पूरा कड़ा कि बढ़िया गोटे चा करी 10-15 मिनट बसिकी टे पीबी चा पीवा भी हो भर आराम भी हो तापर आउ जहाँ कम सब सीना रोसे बास जलखिया सरीगला से स्लाब सब पोछापोछी करी जो रोसे बासन बाहर ताकू माजबी गाधा पाधा कम पूजा पाठ माने अवश्य सकाळ अपेक्षा एबे काम निहाती कमीगला किंतु बल भी से हिसाब से कमीगला से आउ माने बल नहीं पूरा थकी जाइए माने से एक्टिव आउ काम कर परिउनी पूरा दौड़ी धांपड़ी जमती काम करे सेतिक आउ काम कर परिउनी टिके स्लोली करिवे आउ कोडना कोडी काम स्लो हेले भी चिंता नहीं जा पई व्यस्तता से तो तांगर टाइम रे ड्यूटी बाहरी गले मो कथा कौन अच्छी एया हम टे मो खाଇବା पीवा लेट हम हो बरम आउ सत कथा कहले आउ देह हाथ से पारुनी काम को एते माने करला करी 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 कहला बेला मला पर्यंत हमको करिया को ही पड़िबो कारण आम समस्त से गोटे छुआ था कि दीटा छुआ था सब तो छुआ मैंने आगु चाकरी बाकरी कर बाहर थे एबे तो अधार माने पढ़ा माने 12th होला बेलू बाहर को पलाउछंती तो आम एमती ही से माने पुओ था कि झील था आम माने मला जाए एमती कर धरिकी ही खाइबा तो सांग मैंने ब्लॉग को आउ कंटिन्यू न करके एठी रखी दूची आशा करूँ आज ब्लॉग आपण मानक पसंद आसो ब्लॉग टी पसंद आसले निश्चय लाइक कमेंट शेयर करेंगे चैनल नुआ थे सब्सक्राइब करदे फेसबुक देखले पेज को फॉलो करदे आज रोची पुणे देखा आउ गोटे नुआ ब्लॉग रे रहिली नमस्कार।